Full video recording by HR Audio Vlog. Why
जम्बिलो चोपा नहीं रहनी आउ अपरा के लुआ बाहर जम्बिलो चोपा नहीं रहनी
जाए अरे वो इज्जत भी रही मत ବାବୁ କଣ ହେଇଛି ଆପଣ ଏମିତି ରାଗୁଛନ୍ତି କାହିଁକି ए तुम्हारा संस्था का नाम की रागिबिंद और वो फेरी गई है राजीवी ए जोकुनी अरे तो कौन होउची କାହିଁ କିଛି ନାହିଁ ତ ए तो भौणी बेदी को दिबा को मना करूची जे ଏ ମା ଆରେ ନବୀ ମା ଆରେ ଏ କଥା କଣ ସତ तो भाई कहीं ना ये बाहर वो राजी କିନ୍ତୁ କାହିଁକି ରେ ମା ତମେ ନିଜର ରାଜି ପାଇଁ ତ ଆମେ ଦୁଇ ପରିବାର ବାହାଘରରେ ରାଜି ହେଇଥିଲୁ कि जो वर्तमान हुए बाहर को प्रतीक्षा करूची भाई कहीं ना वो अन्य जगह को बड़ा पत्र जोगाड़ करिसे ଏ ମା, ଏଇ। ଆରେ କହ କହ ସେ କିଏ ପାତ୍ର ସେ ପାତ୍ର କିଏ କହ ओ भाई ओ मुझे माने समझदारी से अपना तो मैं अपना करूँ तो भाई के देखो भाई वो मुझे समझ नहीं और काफी भाई वो नहीं ଏ ମା, ଏଇ। ଏ ମା ଆରେ ମୋ କଥାଟା ଶୁଣ ରେ ମା ମୋ କଥା ତୋରେ ଶୁଣ अरे यार तू एमिति गोटे धारके रक्षण को जीवन साथी करी बाछिलु अरे जो जाई तो ओडी कथा अरे जा अपने कौन से अंकुश नहीं भूल नहीं नहीं भाई चलो चलो मैं चलो फेरी को चलो अरे ए बाहर आनी बर्बाद ए सूट कर दे बंदे अरे कहना यहाँ पर मो स्वाभिमान ऊपर लोक माने जो अंगुली निक्षेप करिवे मु सही परिबिन रे बाबू मु जमा सही परिबिनी ଚାଲିଗଲା ଏଟା ଆମେ କଣ କରିବା ଭାଇ କଣ କରିବା हाँ ये उपाय का भी मुझे चिंता करूँगी कौन करेगा ये उपाय कहूँगी এই তুই তো কাছে চেষ্টাই করলি তবে কি চাই কোন করবে চলো চলো मिली गला उपाय बोलते मिली गला କଣ ସେ ଉପାୟ କରୁଛନ୍ତି ବାବୁ अरे ये जो नहीं अरे तू चाहिए मोर मां नीचो तो खानदान का स्वाभिमान सब लोगों से मुक्ति पाई जीवने ଧରାଗନ ବାବୁ କୁହନ୍ତୁ ଆପଣଙ୍କ ଇଜ୍ଜତ ରକ୍ଷା କରିବା ପାଇଁ ମୋତେ କଣ କରିବାକୁ ପଡିବ ଆରେ କୁହନ୍ତୁ କୁହନ୍ତୁ ଧରାଗନ ବାବୁ କୁହନ୍ତୁ ତମକୁ को बेदीरे बहुत ही बसବାକୁ ପଡିବ ଆପଣଙ୍କର ପାଗଳ ହେଇଗଲେ ଧରାଗନ ବାବୁ ଏ ଯମୁନା ହେଉଛି ମୋ ସ୍ତ୍ରୀ এই কি আবদ্ধ কথাবার্তা করতে কি করো ସବୁଦିନ ପାଇଁ ନୁହଁରେ ମାତ୍ର 4 ଦିନ ପାଇଁ ମାତ୍ର 4 ଦିନ ପାଇଁ ତୋ ସ୍ତ୍ରୀ ଯମୁନା ପାଖରେ ବହୁତ ଅଭିନୟ କରିବ ଆଉ ତାପରେ ମୁଁ ଗୋଟେ ପ୍ଲାନ୍ କରି ମୁଁ ତୋ ଘରକୁ ତାକୁ ପଠେଇ ଦେବି ହଁ ମୁଁ କଥା ଯାଉଛି ଏ ଯମୁନାର ଇଜ୍ଜତ ମୋ ପାଖରେ ସୁରକ୍ଷିତ ରହିବ ପାରିବେନି ପାରିବେନି ଏ ଯମୁନା ହେଉଛି ମୋ ଜାତୀୟ କଲିଜା ମୋର ମଣିଷ ଦେବନି ଆଜି ପର୍ଯ୍ୟନ୍ତ ପାଖରୁ କେବେ କୁଆଡ଼େ ଛାଡ଼ି ନଥିଲି ଏତେ ବଡ଼ ଖେଳ ମୁଁ ତା ସହିତ ଖେଳି ପାରିବିନି ପାରିବିନି ମୁଁ ଆରେ ମୁଁ ଆଜି ତାକୁ ଭକ୍ତ କରି ମାନି ଆସିଛି ଆଉ ବଡ଼ ଭକ୍ତ ମା ସମାନ ତାଙ୍କ ସହିତ ବେଦୀରେ ବସି ଭାତ ବାଢି ପଡିବ ଭାଇ ନାଇଁ ଭାଇ ମୁଁ ପାରିବିନି ଭାଇ ଏ ତାହେଲେ ମତେ ଶୁଣ କର ଏ ଚଲା ଗୁଳି ଆରେ ତୁ ଏ ଘରୁ ବୋହୁ ନେଇକି ମୋ ଘରକୁ ଯାଇଥାନ୍ତୁ ଆଜି ତୋ ଭାଇର ଶବ ନେଇକି ମୋ ଘରକୁ ଯିବୁ ସତକୁ ସତ ଆପଣ ପାଗଳ ହେଇଯାଇଛନ୍ତି ମୋ ସ୍ୱାମୀ ଥାଉ ଥାଉ ଆଉ ଜଣଙ୍କ ପାଇଁ ମୁଁ ବେଦୀରେ ବସିବି ହାତରେ ଶଙ୍ଖ ସିନ୍ଦୁର ଥାଉ ଥାଉ କେମିତି ମୁଁ ବେଦୀରେ ବସି ପାରିବି ଯମୁନା ଏ ଯମୁନା ଆରେ ତପସ୍ୱୀ ଦାସିନା ମୋ ଛାତିକୁ ଗୋଇଠା ମାରି ଏ ବାହାଘରକୁ ପାଦରେ ଚାଲିଗଲା ଆରେ ବାହାଘରଟା ଭାଙ୍ଗିଗଲା ଖାଲି ଜନାର୍ଦ୍ଦନ ବାବୁ ନୁହନ୍ତି
ଦ୍ୱିତୀୟ ଉପାୟଟା କ'ଣ? ଉପାୟ ନାହିଁ ବୋଲି ତମେ କଣ ମତେ ମାରି ପକେଇଦବ? ଏ ଜୀବନ ଚକ୍ରରେ ପଇସା ଆଣିଲେ ମତେ ବିକ୍ରି କରିଦବ? ଏଇ ସବୁଦିନ ପାଇଁ ନୁହେଁ, ମାତ୍ର 4 ଦିନ ପାଇଁ। ଏଇ ତମେ ମୋ କଥା ମାନ, ତମେ ରାଜି ହେଇଯାଅ। এই 4 দিন ভিতরে গোটে যুগ হয়ে আর এই 4 দিনে 4 জন্ম বিচ্ছেদ হয়ে জীবনী বলে এ কথা কহিল কিয়ে? ଏଇ ତମେ ତ ବାବୁ ତ ଭରସା ଦେଇଛନ୍ତି, ତାପରେ ତାଙ୍କ ଉପରେ ମୋର ଯଥେଷ୍ଟ ଭରସା ଅଛି। কিন্তু মোর তাকে উপরে ভরসা নেই। দেখো ওহিয়া গরুর এবারে পদক্ষেপ করিবা পাই মো মন জমা বিটে পড়ি বরং ଆମ ଇଜ୍ଜତ ପଟେ ଚାଲି ଯାଉ କିନ୍ତୁ ଏଭଳି କାମ କରିବାକୁ ମତେ କୁହନି। ତାହେଲେ ତମେ ମୋ ମଲା ମୁହଁ ଦେଖିବ। ଏମିତି କଲେ ଦିଦିର ଜୀବନ ସମାଧି ପାଇଯିବ। ଖୁସି ହବ ତ ତମେ। ଥାଉ ଆଉ କିଛି ବି କହିବା ଦରକାର ନାହିଁ। ଆରେ ମୁଁ ପୁରା ତମ ସ୍ତ୍ରୀ। ମୁଁ ଯଦି ବେଦିରେ ବସି ଆଉ କାହାକୁ ବିବାହ କଲି ତମେ ଖୁସି ହବ। ତାହେଲେ ଏଥିରେ ମୁଁ କୌଣସି ଆପତ୍ତି କରିବି। ଏଇ ତାହେଲେ ଯାଅ, ବଧୁ ବେଶରେ ସଜେଇ ଯାଅ। ଯାଅ। ମୁଁ ପୁଣି ନିଜେ ନିଜେ ସଜେଇ ହେଇପାରିବି। ଆସ ତମ ନିଜ ହାତରେ ମତେ ବଧୁ ବେଶରେ ସଜେଇ ଦବ ଆଉ ମୋ ହାତ ଧରି ବେଦିରେ ମୋ ବର ପାଖରେ ବସେଇ ଦବ। ଏଇ ମୁଁ ପାରିବିନି, ପାରିବିନି। କାହିଁକି ପାରିବନି? ଏ ପ୍ରସ୍ତାବ ପୁରା ତମେ ନିଜେ ଦେଇଛ। ଏ ଦେଖୁନି ଏ ନିଜ ସ୍ତ୍ରୀକୁ ବଧୂ ବେଶରେ ସଜେଇବା ଏ ତ ଭାଗ୍ୟରେ ଥିଲେ ନୁହେଁ। ଏଇଥିରେ ଖୁସି ହବ ପରିବର୍ତ୍ତେ ତୁ ଗଛ ମୁଣ୍ଡ ଦଉଛୁ କାହିଁକି? ଏ ଯା ଆକୁ ବଧୂ ବେଶରେ ସଜେଇକି ଦେ। ଯଦି ମୋ ଯମୁନା ମୋ ପାଇଁ ମଧୁ ବେଶ ହେଇଥାନ୍ତା, ତାହେଲେ ତାକୁ ଖୁସିରେ ଖୁସିରେ ମୁଁ ମଧୁ ବେଶ ସଜେଇ ଦେଇଥାନ୍ତି। ହେଲେ ଗୋଟେ ଅନ୍ୟ ପୁରୁଷ ପାଇଁ ମୁଁ ତାକୁ ମଧୁ ବେଶ ସଜେଇବି କେମିତି? ପାରିବିନି ମୁଁ, ପାରିବିନି। ଆରେ ଆସ ତା ନହେଲେ ତମ ଘରର ଇଜ୍ଜତ ଗାଁ ଦାଣ୍ଡରେ ନିଲାମ ହେଇଯିବ। ମନେ ରଖ ନିଜ ଘରର ଇଜ୍ଜତ ବଞ୍ଚେଇବାକୁ ଯାଇ ତମେ ଆଜି ଯୋଉ ନିଷ୍ପତ୍ତି ନେଇଛ ସିଧା ଆସିବ ଚିତ୍କାର କରି ମୁଣ୍ଡ ପିଟି ପିଟି କହିବ ହେ ଉପରବାଲା। Full video recording by HR Audio Vlog.
मंगलम पुंडरीकाक्ष मंगलम जनहरि तथा रामनिषो तथा घोषिता तथा रामसोषिता ନିରପେକ୍ଷ ସାମ୍ବାଦିକ ଅନ୍ୟାୟ ବିରୋଧରେ ଲଢ଼େଇ କରିବା ମୋ ରକ୍ତ କମିଶା ଏ ପାପ ସହରେ ସତ୍ୟ ନ୍ୟାୟ ଧର୍ମ ସ୍ଥାପନା ପାଇଁ ସଂଗ୍ରାମ ଜାରି ରହିଛି ଆଉ ଜାରି ରହିବ। ତଥାପି ବେଲାଣ ସନ୍ଧ୍ୟାର କଣ୍ଟା ମୁଣ୍ଡ କରି ସତ ଦେଖୁଥିବି ଆଉ ସତ କହୁଥିବି। କେତେ ଦିନ ତୁମମାନେ ସତ୍ୟ ସ୍ୱରକୁ ବନ୍ଦ ରଖିବ? କେତେ ଦିନ ନ୍ୟାୟ ସ୍ୱରକୁ ଦାବି ରଖିବ? ପାଇବନି ତୁମମାନେ ହାରିଯିବ। अल्लाह कहीरा भला जीसु कहीरा भला भगवान भी कहीरा भला एरा मलिन मिया कहीरा मलिन मिया कहीरा मेरे साथ पंगे मत लेना मुन्ना यही तो मैं तेरा जीना हराम ना दूंगा हटा हटा सावन जी
नहीं तो साले को बकरी जैसा दाम डालूंगा। साले का खून लगा शराब करके पीऊंगा। कौन भागीचु ए शहर मुझे बंदा रखी रगड़ा निकलबो आइबो बोलिया तो बड़ा साम्राज्य चुरमार होइबो। में नहीं जाएगा। सारा मलेरिया को धमकी देता है। मैं हूँ मरीन खान, पाकिस्तान। हटा हटा सावन अल्लाह अल्लाह। अरे बड़ा अरे आज रमजान আছে रमजान का दिन गणेश पारी का मना बहुत सारे आज चलेगा इसको। अरे नहीं यार, एक शहर समूह प्रेस पालो 5,000 कब्जाय ये शहर खाली 5,000 ना जानी इसका छाई भी कोई देखी शहर समूह आतंक 5,000 इशारा हुए। अरे अबे घर जाइए तो माई की नहीं आटा 5,000 एक पत्थर हो जाती। संभाले चिल्ला मत संभाले। ये साले को जाने दो आज और दर्ज को लेते यीशु का ही ना भला, भगवान भी कही ना भला। अरे मलिन मियाँ कही ना, मलिन मियाँ कही ना, मेरा सब पंगा मत लेना मुन्ना, नहीं तो साले को जीना हराम करूंगा। साला भाषा को पहचानता नहीं, आया मुझसे पंगा लेने।
द्यायची अरे दुनिया घाटूमध्ये एकला करून द्यायची श्रेष्ठ हराम ए चंदन अरे घबरा हरा चली वो अरे तू एक बात जानी छो अरे इंतजार का फल मीठा होता है रे नाही नाही रे मनील मिया निजा तुझ्या तुम्हा पाठवला जातो नाही श्रेष्ठ हराम ठिकना टामत दे सड़ा को मुर्गी फलीला हुई फली लगे हटा हटा सावन की घटा हो शराब निषादा खसी जायची बोले अरे ले अरे अखिल ढप मारी दे निषादा मुंडो को चढ़ी करे टेंशनটা হতে দিব अरे ले কইছি अरे ले কইছি अरे जा मार दे शराब पिसाटा बली बली ले पठाओ मते खाली मामारती कथा मने पडुची से जति मते पडुची ए से दिनरा कथा ते बुली गला से लोकोटा मते बुली गला बुली जान बुला ससरे मते मारी देला और तमाम बुआ को माइकरा बदलने से ची मारी देला तमे एते गिरी जाए सो पोजीशन Full video recording by HR Audio Vlog. अरे दिखला बाबू अरे देश सो ठिकटा मते खलके अरे चंदन अरे शेषला लोकोड़ा और कोई नहीं है सर्वाधिक मानस बंदा तो बीवी बच्चा के मारी दे ए तू सता को हुचो अरे मैं सदा कहूँ छे सामाजिक बनास बना साइबिनी में साला को ओ साला जमती मामई किनारे जोत नहीं तो मोनी तो मई किनारे जोत नहीं रे लेकिन तो साला को दीवार करीबा ए चंदा तो भाई हजार है तुम्हें मेरी बात सुन जा तेरा बीवी बच्चा का प्रतिशत ले दे अरे जा कहूँ छी चन्ना ब्रह्म चन्ना पादे भूमिकंप रगिले चित्कार करे हदिया
अल्लाह कहीं ना भला, यीशु कहीं ना भला, भगवान भी कहीं ना भला, अरे मलिमिया कहीं ना, मेरे साथ पंगा मत मेरे मुन्ना, नहीं तो मैं करो जीना हराम ना हराम, जा साला भूल जागा रे, लेकर के भेजेगा। एखरो नाम नमुरे संबादी कहली मो सहित राजनी लागिलो नामने ହଁ ମ୍ୟାଡାମ ଆମେ ବୁଝିଲା କାହିଁକି ଏତିକି ଆମ ସମ୍ପର୍କ ଠିକ ଅଛି ଦାମ୍ପତ୍ୟ ଜୀବନକୁ ନେଇ ସ୍ୱପ୍ନ ଦେଖିବା ଆମ ପାଇଁ ବିରାଟ ବଡ଼ ଭୁଲ ହେଇଯିବ କାହିଁକି ମୋନାଲିସା କଣ ପାଇଁ ତମେ ଯଦି ମୋତେ ପ୍ରେମ କରୁଛ ବିବାହ କରିବାକୁ ରାଜି ହଉନା କାହିଁକି କାହିଁକି ଆମେ ହେଲେ ବିରାଟ ଯୋଉଠି ରାତି ଆସିଲେ ଆମ ମୋଡ଼ ସବୁ ବଦଳି ମୋବାଇଲ କୁଚୁ କୁଚୁ କରୁଥିଲା ଯେ ସ୍ୱପ୍ନ ସବୁ ହଜି ବହୁତ ଗୋଟେ ମାରି ସାଇର ଅଛି ଯୋଉଠି ରାତି ଆସିଲେ ଅନେକ ପୁରୁଷଙ୍କ ଭିଡ଼ ଲାଗେ ମୋ ମା ଜଣେ ବେଶ୍ୟା ଆଉ ମୋତେ ମଧ୍ୟ ବେଶ୍ୟା ହେଇ ବଞ୍ଚିବାକୁ ପଡ଼ିବ ସ୍ୱାମୀ ଆଉ ଘର ସଂସାର କରିବାର ସ୍ୱପ୍ନ ଦେଖିନ ସେସବୁ ମରିଚିକା ଭାବେ ସବୁ ଭୁଲି ମୋନାଲିସା ସ୍ୱପ୍ନକୁ ବାସ୍ତବ ରୂପ ଦିଏ ଏ ସମାଜ ଆମକୁ ଦର୍ଶନ ଲୋକ ଆମକୁ ବାଛା ଦେବେ ତାମାନେ ମାନବ ମୋନାଲିସା ପ୍ରେମ ପାଇଁ ଅଧାର ଯିବନି ଆଉ ଆମର ପ୍ରେମ ସମାଧି ପାଇଁ ଯିବନି କାରଣ ମୁଁ ଜୀବନ ସାରା ତମ ହାତ ଧରି ବାଟ ଚାଲିବାକୁ ଚାହେଁ ମୋନାଲିସା ଦିଦି ତମ ମନ ଖୁସି ହବ ଯାଇ ଏ ଦେହଟା ତମେ ଉପଭୋଗ କର ମୁଁ ଟିକେ ହେଲେ ବି ପ୍ରତିବାଦ କରିବି ଯଦି କହିବ ସବୁଦିନ ପାଇଁ ଗୋଟେ ଘଣ୍ଟା ପାଇଁ ଫୁଲର ଶେଷ କାକୁଡ଼ି ଆଜି ନେଇଥିଲା ବୁଲେଇ ବୁଲେଇ ମୁଁ କିନ୍ତୁ ନିଷ୍ପତ୍ତି ନେଇସାରିଛି ଆଉ ମୁଁ ନେଇଥିବା ନିଷ୍ପତ୍ତିରୁ କେବେ ଓହରିବିନି କାରଣ ମୁଁ ତମ ଦେହକୁ ଭଲ ପାଇନି ଭଲ ପାଏ ତମ ମନକୁ ଆଉ ଗୋଟିଏ ରାତି ପାଇଁ ତୁମକୁ ବେଡ୍ ପାର୍ଟନର ହେବାକୁ ଚାହେଁନି ସାରା ଜୀବନ ପାଇଁ ତୁମକୁ ଜୀବନ ସାଥୀ କରିବାକୁ ପାରିବନି ନ ପାରିବ